ବାଡ଼ି ହେଲେ କେତେ ଧରିଛୁ ଯେ? ଏଥି ଏକା ରହେବା। ବାଡ଼ି କେ କମ୍ ସେ କମ୍ ଟିକେ ବଡ଼ଟା ହେଲେ ଧର। ଗୁଟେ ବାଡ଼ି ଟିକେ ମାରିଲେ ହିଁ ରହେତା ସେ। ବାଡ଼ି ଗୁଟେ ବଦଲା କତି। ତୁ ତ ଯା। ଚଲା। ବାଡ଼ି ତ ଟିକେ ଟିକେ ମାରିଲେ। ଆର୍ ଯଦି ନାଇଁ ମଲେ? ଏଥି କଥା ତ ଯା ତୁ ତିରେ, ନାଇଁ ମଲେ। ମୁଇଁ କୁକୁରା ଦେବ ଦୁଇ ଲୋକ। ଚଲା, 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 ଚଲା। ହେୟାର ନି ଭାଇ, ହେୟାର ଧରି ଯା। ହେୟାର କେ ଭାଗ ଦିଆ ଗୋ, ହେଇ ବଦାନୀ ନି ଦେଖବା। ବଦାନୀ। ଇନା ଟିଭିରେ ବା ଖାଇଦଉ। ଏ ମୋକ, ଇଟା କି ସେ ଛେଟନା ବଲ ଭାଗବା। ମୁଡାଇ ପିଟି ଦବା ଇଆଡ଼େ ଲେଖେ। କେନ୍ ବାଟ ଯିବା, ଯେନ୍ତା ଖୁସି। ହୋଇ। ପିଟବାର ଅଛି। ହଁ, ହେ ବି ପାତାଲା ଧରିଛି ରେ, ମୁଇଁ ଏଟା ବଡ଼ଟା ବୋଲଥିନି, ଗୁଲାଟା ବୋଲଛେ। ମୂଷା କୁଡ଼ି ଦଉଛେ, ହୋଇ ଘର ଦୁଆର ଅବସ୍ଥା କରି। ହଁ। ଇ ବାଟ ଭାଗିଗଲେ ଫେର୍ ଲେ। ଦେଖ ରେ, ଚମ୍ପେ, ଦେଖ ରେ। ଆଖେ ଛିଟକିଲା ନେ, ଆଖେ ଛିଟକିଲା ନେ। କହୁଛ ପିଟବାରେ ମୁହେଁ ଛିଟକିଲା କହୁଛ ଆଗରେ। ପିଟ ଲେ, ଗିରି ଠିକ ପଏଲା। ଗିରି ଠିକ, ଫେର୍ ଦୁଇ ଥର ବାଇଶ ଥିଲା ନାଇଁ ତାକେ। କେନ୍ତା ଲାଗଲା? ହଏ। କହୁଛେଁ। ଏଟା ଖାଇବା କେତେଟା? ଖାଇସେ ବୋଲ। ବୋଲେ ଠେସଲା।